ບັນຫາຫຼັກໆກໍຄືເປັນຫຍັງລ້ຽງແລ້ວ ຂະໜາດຢູ່ໃນແພນ້ອຍໆ ປາຄືບໍ່ມີ ເປັນສາເຫດອີກສາເຫດໜຶ່ງ ປາລ້ຽງແລ້ວໄປໃສເບິດເນາະຄັບເນາະ ຄືບໍ່ມີປາເລີຍ. ຖ້າແພເຮົານອນໜ້ອຍດຽວ ຝົນຕົກມາແຮງໆ ສ່ຳນີ້ແພແຍງນີ້ບິນອອກໄດ້ເລີຍ. ເວລາຝົນຕົກກໍບືນໆໆຂຶ້ນຖ້າ ຕ້ອງປ່ອຍໄວ້ ຖ້າໃຫ້ເຫັນມຸມໜ້ອຍໜຶ່ງກໍບໍ່ໄດ້. ສ່ຳຊິກິນເດີພີ່ນ້ອງ ນີ້ເກັບຈາກນີ້ລະນີ້ ສອງສາມໜ່ວຍນີ້ ບູ້ ມັນບໍ່ແມ່ນສອງສາມໜ່ວຍແລ້ວນີ້ ມັນຂຶ້ນມາຄ້ອນຢູ່ນ້ຳ ເດີ ນີ້ ສ່ຳນີ້ໄດ້ກ້ອຍແລ້ວ ນີ້ຄັບນີ້ ສ່ຳນີ້ໄດ້ກ້ອຍແລ້ວເດ້ນີ້ ອາຫານເຮົາ ນັ້ນ ນີ້ ອາຫານຂອງເຮົາ ບໍ່ຫາໄກ. ສະຫວັດດີຄັບພີ່ນ້ອງຄັບ ມື້ນີ້ມາພໍ້ກັບບ່າວນ້ອງໃນຊ່ອງກົບປາພາລວຍນະຄັບພີ່ນ້ອງເນາະ. ດຽວມື້ນີ້ບ່າວນ້ອງກໍຈະພາພີ່ນ້ອງໄປອັບເດດເບິ່ງປາເຂັງເຮົາ ຫຼືວ່າໄປທຳຄວາມສະອາດປາເຂັງໃນກະຊັງເນາະຄັບເນາະ. ນີ້ຄັບ ລະບົບນ້ຳ ນີ້ກໍຄືພາມາເບິ່ງໃກ້ໆເລີຍ ນ້ຳໄຫຼຈາກຂ້າງບົນໄຮ່ນາ ລ້ຽງປາໃນນາເຂົ້າ ພໍນ້ຳເຕັມປຶບ ນ້ຳກໍຊິໄຫຼລົ້ນອອກມາ ແລ້ວກໍກາຍເປັນໝ່ອງນີ້ ເປັນນ້ຳຕົກໂດຍອັດຕະໂນມັດ ນີ້ຄັບ. ພວກນີ້ກໍເອົາພວກຕຸກກະຕາ ນີ້ ຕຸກກະຕານີ້ມາຕັ້ງໄວ້ນະ ກໍເປັນໄດ້ຕົບແຕ່ງສວນເຮົາ. ນີ້ຄືເປັນໄຫເຈາະກົ້ນເດີພີ່ນ້ອງເດີ ເຈາະຮູຂ້າງກົ້ນເພິ່ນນີ້ລະ ແລ້ວກໍເອົາສຸບເຂົ້າໄປ. ທີ່ຈິງເພິ່ນກໍຈະເປັນແບບນີ້ລະນີ້ ທໍ່ເປັນທໍ່ແບບນີ້. ດຽວໂຕນີ້ກໍຊິເອົາໄຫມາໃສ່ອີກຢູ່ຄັບ ເອົາໄຫສຸບປຶບ ແລ້ວກໍຈະເປັນນ້ຳຕົກໃຫ້ເຮົາໄດ້ເບິ່ງ ນີ້ ເບິ່ງບັກຫອຍເຮົາພຸ້ນນະ ສ່ຳຊິກິນເດີພີ່ນ້ອງ ນີ້ເກັບຈາກນີ້ລະນີ້ ສອງສາມໜ່ວຍນີ້ ບູ້ ມັນບໍ່ແມ່ນສອງສາມໜ່ວຍແລ້ວນີ້ ມັນຂຶ້ນມາຄ້ອນຢູ່ນ້ຳ ເດີ ນີ້ ສ່ຳນີ້ໄດ້ກ້ອຍແລ້ວ ນີ້ຄັບນີ້ ສ່ຳນີ້ໄດ້ກ້ອຍແລ້ວເດ້ນີ້ ອາຫານເຮົາ ນັ້ນ ນີ້ ອາຫານຂອງເຮົາ ບໍ່ຫາໄກ. ນີ້ກໍຄືບໍ່ແມ່ນວ່າຊິມາເອງເດີພີ່ນ້ອງ ລ້ຽງໄວ້ ນີ້ຄັບ ເປັນບັກຫອຍ ລ້ຽງໄວ້ ຫອຍຈູບກໍລ້ຽງ ງົມເອົາເລີຍ ງົມເອົານຳຂ້າງຝັ່ງ ຫອຍຈູບເຮົາ ນັ້ນ ສ່ຳຊິກິນຫອຍຈູບ ຫຼືວ່າຈະເປັນກິນຫອຍເຊີຣີ ນີ້ຄັບ ບໍ່ໄດ້ຍາກເລີຍ ເຮົາມີອາຫານຢູ່ກັບສວນເຮົາຢູ່ແລ້ວນະ ເກັບເອົາຂ້າງໆໜອງນີ້ກໍໄດ້ ນຳຕາມຜັກເຮົາ ເພິ່ນກໍຊິຈັບຢູ່ຕາມປ່ອງຜັກ ນີ້ ນັ້ນ ດຶງຂຶ້ນມານະຄັບ ກໍຊິມີຫອຍຈູບ ແລ້ວກໍເປັນອາຫານເຮົາໄດ້ແລ້ວ ຫອຍຂົມລະຄັບພີ່ນ້ອງນະ ລ້ຽງໄວ້ເດ້ພີ່ນ້ອງ ຄ່ອຍຊິໄດ້ກິນ ໄດ້ແລ້ວ ອາຫານເຮົານີ້ນະ ສ່ຳຊິກິນ. ໂອ້ ນະ ຢູ່ໃນໜອງນີ້ກໍຄືວ່າມັນມີທຸກຢ່າງແລ້ວ ກຸ້ງຫອຍປູປາ ມີຄົບຢູ່ນີ້. ດຽວມື້ນີ້ຈະພາພີ່ນ້ອງໄປເບິ່ງປາເຂັງເຮົາເນາະຄັບເນາະ ໄປກັນເລີຍຄັບຜົມ. ນີ້ແຫຼະຄັບ ດຽວຊິພາພີ່ນ້ອງໄປເບິ່ງປາເຂັງເຮົາ ເພາະວ່າລະບົບນ້ຳເຮົາກະຈາກບົນໄຫຼລົງລ່າງ ຖ່າຍເທໃຫ້ປາເຮົາ. ດຽວຊິພາມາເຮັດຫຼາຍຢ່າງຢູ່ຄັບພີ່ນ້ອງເນາະ. ນີ້ລະ ດຽວຈະພາໄປເບິ່ງປາເຂັງ ປະ ນ້ອງກ້າເຮົາ ໄປເບິ່ງປາເຂັງກັນ. ນີ້ຄັບຜົມ ດຽວຊິພາໄປອັບເດດເບິ່ງປາເຂັງເຮົາເນາະ ລ້ຽງໄວ້ກະຫຼາຍເດືອນເຕີບແລ້ວ ແຕ່ວ່າຊິເອົາປາເຂັງນາ ປາເຂັງນານີ້ມາປ່ອຍນຳ ເພາະວ່າເຮົາເອົາໃນກະຊັງນັ້ນລົງແພ ແລ້ວກະຢາກໄດ້ກະຊັງນັ້ນ ເອົາລ້ຽງຫອຍປັງເນາະຄັບເນາະ ກໍເລີຍຊິໄດ້ເອົາປາເຂັງນາມາສົມກັນກັບປາເຂັງເຫຼືອງໃບໂພນີ້ຄັບ ນີ້ ມາເບິ່ງເລີຍ. ດຽວຊິລົງໄປເອົາປາໃຫ້ພີ່ນ້ອງເບິ່ງ. ພີ້ເດີ ນ້ອງກ້າວມາພີ້ເດີ ດຽວພໍ່ຊິລົງໄປ. ເບິ່ງຢູ່ຫັ້ນລະ ໃຫ້ນ້ອງກ້າວມາຖ່າຍຄລິບໃຫ້ພໍ່ນ້ອງຄືເກົ່າ ເໝືອນເດີມ. ນີ້ ເພິ່ນພາກັນກິນນ້ຳໂຄກຄັບ. ພວກຖົງເຮົາກໍລົງມາໃນໜອງນ້ຳເຮົານຳ ເພາະວ່າຖຽງນາເຮົາ ພວກຜູ້ບ່າວສ່ຳນ້ອຍເພິ່ນມາຫຼິ້ນຫຼາຍ ແລ້ວກໍແວະມາຫຼິ້ນ ແລ້ວກໍພໍໄດ້ນັ່ງຫຼິ້ນຢູ່ນຳຖຽງເຮົາ. ມາ ດຽວຊິພາມາເບິ່ງ ນີ້ຄັບ ບໍ່ປາເຂັງເຮົາ. ນີ້ ດຽວໃຫ້ນ້ອງກ້າວໄປຢູ່ຊື່ນັ້ນເດີ. ເທີບໄປອີກ ນີ້ລະ ນີ້ຄັບ ດຽວຊິພາມາທຳຄວາມສະອາດບໍ່ປາເຂັງ ວ່າເພິ່ນຊິໂຕໃຫຍ່ຫຼືໂຕນ້ອຍແລ້ວ ເພາະວ່ານີ້ກໍບໍ່ໄດ້ເບິ່ງເພິ່ນດົນເຕີບແລ້ວ ຫຼືວ່າຊິຍັງບໍ່ປາຢູ່ໃນນີ້ເນາະຄັບ. ເພາະວ່າເຮົາຕ້ອງຄອຍດຶງກະຊັງຂຶ້ນເບິ່ງນຳ ບາງເທື່ອກະຂາດໄດ້ ກະຊັງປາເຮົາ ນີ້ ຂະໜາດກະຊັງນີ້ກໍຢູ່ 2 ຄູນ 3 ຄືເກົ່າຄັບ ເປັນກະຊັງສັກເອົາເນາະ. ນີ້ ມັນກໍຊິມີຫຼາຍແບບ ມີກະຊັງບົກນຳແດ່ ແລະ ໂຕນີ້ກໍຊິເປັນກະຊັງແບບລ້ວນໆເລີຍ. ນີ້ ໂອ້ ພຸ້ນຄັບ ເບິ່ງ ນີ້ກໍຊິເປັນໝ່ອງອາໄສຂອງປາເຮົາ ພໍໄດ້ມາຄອຍຕອດກິນເຫງົາເພິ່ນ ຊິແຕກຕ່າງກັນ. ຂອງປາເຂັງນີ້ເພິ່ນຊິຍັງໃຫຍ່ຍັງຍາວ ແຕ່ວ່າປາດຸກນີ້ກ້ຽງ. ຄວາມແຕກຕ່າງຂອງຜັກ ນີ້ ພວກຜັກນີ້ກໍຈະຍັງເຫຼືອຫຼາຍ ຖ້າປາດຸກນີ້ຊິບໍ່ເຫຼືອ ເພາະວ່າປາເຂັງນີ້ເປັນປາທີ່ຕອດກິນເຫງົາ ຫຼືວ່າຕອດກິນຮາກເພິ່ນ. ແຕ່ວ່າປາເຂັງນີ້ບໍ່ສະອາດເດີພີ່ນ້ອງເດີ ຊິມູນ ຫຼືວ່າຂີ້ເພິ່ນບໍ່ຄ່ອຍຫຼາຍປານໃດ ສະອາດກວ່າກັນ ຊິແຕກຕ່າງກັນເລີຍກັບບໍ່ປາດຸກ. ແຕ່ວ່າຕ້ອງເບິ່ງວ່າປາຊິໃຫຍ່ຫຼືຊິນ້ອຍ ເພາະວ່າຊິສະຫຼັບກັນ ສະຫຼັບກັນເທິງປາເຂັງນາ ແລ້ວກໍຊິມີປາເຂັງອັນເຮົາລ້ຽງໄວ້ນຳແດ່. ມາເບິ່ງວ່າລ້ຽງໄວ້ຊິໃຫຍ່ຫຼືຊິນ້ອຍ ຊິຍັງຫຼືຊິບໍ່ຍັງຢູ່ໃນນີ້ເນາະຄັບເນາະ. ປາເຂັງນີ້ຊິທຳຄວາມສະອາດງ່າຍກວ່າ. ຊິໂຕໃຫຍ່ບໍ່ ໂຕປາເຮົາ. ບາງເທື່ອຖ້າເຮົາບໍ່ມາເບິ່ງ ແງ່ງເຮົາກະອາດຊິຂາດໄດ້. ໂອ້ ມີຮອດປາດຸກນາຢູ່ໃນນີ້ ເພາະວ່າເພິ່ນມານຳກັນກັບອັນປາເຂັງນາຂອງເຮົາ. ໂຍນປວກໄວ້ໃຫ້ເພິ່ນກິນນຳ. ເພິ່ນກໍຊິໄດ້ລີ້ຢູ່ຕາມໃນຜັກເຮົານີ້ແຫຼະຄັບ. ກໍຊິສະຫຼັບກັນ ໂຕໃຫຍ່ໂຕນ້ອຍ ໂຕລະພີ່ນ້ອງ ໂຕນ້ອຍກໍມີ ໂຕໃຫຍ່ກໍມີ. ຕ້ອງເອົາຂີ້ຕະເລ່ຂອງເພິ່ນນີ້ອອກກ່ອນ ໂຍນໄປໄວ້ໃຫ້ອັນເຮົາ. ນີ້ເພິ່ນຢູ່ໃນຂີ້ຝຸ່ນນີ້ກໍຫຼາຍ. ຕ້ອງມາທຳຄວາມສະອາດນຳ ເບິ່ງນ້ອຍໆ ສອງໂຕນະ. ຖອຍເລີຍ ຖອຍເລີຍ ດື້ຄັບ ໂຕດຳກັບໂຕຂາວ ມາລ້ຽງໄວ້ ຖອຍເລີຍ ຖອຍເລີຍ. ເຫັນປາບໍ່ຢູ່ໃນຫັ້ນ? ດຳ ໂອ້ ເຮັດຫຍັງລະສອງໂຕນີ້? ໂອ້ ລຸ້ນໃຫຍ່ກໍມີຢູ່ພີ່ນ້ອງ. ຄັບ ໂຕໃຫຍ່ໂຕນ້ອຍ ເພິ່ນກໍຊິໂຍນຢູ່ໃນອັນນີ້ເຮົາ. ແນມເຫັນບໍ່ນ້ອງກະ? ໂອ້ ນັ້ນຄັບ ໂຕເພິ່ນນີ້ກໍຖືວ່າໄຊໃຫຍ່ໄຊນ້ອຍຄະກັນໄປຢູ່. ຜັກຫຼາຍ ໃສ່ຄະກັນໄປຄັບ. ຖ້າບໍ່ເບິ່ງດີໆນີ້ ອອກໄປນຳຜັກເຮົາ ເພາະວ່າໂຕນ້ອຍກໍມີ ປາເຂັງນາ ປາເຂັງນາເອົາມາປ່ອຍໄວ້ນຳ ບໍ່ຄ່ອຍຫຼາຍປານໃດດອກຄັບ ປາເຂັງນາ. ແນມເບິ່ງກໍຊິເປັນລຸ້ນນ້ອຍໆນະ ແມ່ນໂລດ ໂຕນ້ອຍໆເພິ່ນນີ້. ລ້ຽງໄວ້ບໍ່ຄ່ອຍຫຼາຍປານໃດຄັບ ປາເຂັງ ພໍໄດ້ເບິ່ງ. ໂອ້ ໂຕໃຫຍ່ໂຕນ້ອຍຄະກັນໄປ ແຕ່ແນມເຫັນໄຊເພິ່ນແລ້ວ. ເອົາປວກເດີພີ່ນ້ອງເດີ ປວກມາໃຫ້ເພິ່ນກິນນຳ. ດຽວຊິໂຍນກ້ອນດິນຂຶ້ນໄວ້ເທິງໂຄກນຳກ່ອນ ເວລາເຮົາຈັ່ງຊິໄດ້ໂຍນລົງມາໃຫ້ເພິ່ນອີກເທື່ອໜຶ່ງ. ປອກຫົວເດີ ດຳເລີຍ. ຖ້າທຳຄວາມສະອາດອອກກະແນມເຫັນໂຕປານຳ ເພາະວ່າປາເຂັງນີ້ຊິບໍ່ໄດ້ໂຍນລົງຫຼາຍ. ເບິ່ງຫອຍຄັບ ຫອຍຈູບ ຫອຍຈູບເພິ່ນກະຢູ່ໄດ້ຄືກັນ. ເອົາປ່ອຍລົງ ລອງປ່ອຍເບິ່ງຫຼາຍໆຢ່າງ ວ່າຊິເປັນຈັ່ງໃດ. ໂອ້ ຍັງຫຼາຍຢູ່ຄັບພີ່ນ້ອງ ເພາະວ່າເຮົາລ້ຽງໃສ່ກັນກັບປາເຂັງນານຳ. ໂອ້ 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 ໄປເບິດລະ ອອກເບິດລະ. ແນມເຫັນໂຕປາຂອງພໍ່ບໍ່? ນີ້ຄັບ ເບິ່ງໄຊເພິ່ນນະ ໂຕໃຫຍ່ໂຕນ້ອຍສະຫຼັບກັນໄປຄັບ. ຊິມີໃຫຍ່ມີນ້ອຍແດ່. ໂຕໃຫຍ່ກະໃຫຍ່. ນັ້ນ ໂອ້ ກໍຖືວ່າໂຕງາມຢູ່ເດ້ພີ່ນ້ອງເດີ. ເຫັນໂຕປາຢູ່ແມ່ນບໍ່? ນີ້ຄັບ ຖ້າເຮົາທຳຄວາມສະອາດອອກ ກໍຊິແນມເຫັນໂຕປາອີກຊະນິດໜຶ່ງ ເພາະວ່າຊື້ລຸ້ນປາເຂັງນີ້ໂຕນ້ອຍແຮງ ເອົາມາປ່ອຍໄວ້ ນັ້ນຄັບ. ແຕ່ວ່າປາເຂັງນີ້ກະຊ່າງ ຖ້າເວລາຝົນຕົກເພິ່ນບືນເດີພີ່ນ້ອງເດີ ບືນອອກນຳ. ນີ້ຄືຖ້າລອຍໆຈັ່ງຊີ້ນີ້ ຝົນຕົກມາເພິ່ນບືນອອກໄດ້ເລີຍ ປາເຂັງ. ເພາະວ່າສັງເກດເບິ່ງຢູ່ໃນໜອງສານີ້ກະອອກຫຼາຍໂຕເຕີບຢູ່ ເພາະເຫັນຢູ່ໃນໜອງສາເຮົາ ເພິ່ນລອຍແຊວຢູ່ກໍມີ ໂຕໃຫຍ່ນະ. ນີ້ຄັບ ຖືວ່າຍັງເຫຼືອຫຼາຍຢູ່ຄັບພີ່ນ້ອງ ແຕ່ວ່າໄຊຂອງເພິ່ນນີ້ກໍຊິຄະກັນໄປ ໄຊນ້ອຍໄຊໃຫຍ່ ເພາະວ່າເຮົາຊື້ມານີ້ເປັນໄຊນ້ອຍ ຊື້ມາໂຕລະບາດ ເອົານ້ອຍໆມາເລີຍ ມາລ້ຽງໄວ້ ພໍໄດ້ເປັນເມນູຂອງເຈົ້າຂອງນີ້ລະນະ. ລູກນາກໍມີ ນີ້ຄັບຜົມ ພາມາທຳຄວາມສະອາດບໍ່ປານຳ ເດືອນໜຶ່ງ ຫຼືວ່າອາທິດໜຶ່ງ ເຮົາກໍຄ່ອຍມາເບິ່ງມາແຍງເພິ່ນນຳ ກໍໃຫ້ອາຫານໄປນຳ. ນີ້ ແພເຮົານີ້ກໍຢູ່ໄດ້ປະມານປີໜຶ່ງແລ້ວເດີພີ່ນ້ອງເດີນີ້. ນີ້ ຕ້ອງຄອຍເບິ່ງເພິ່ນນຳ ດຶງຂຶ້ນນຳກ່ອນ ເພິ່ນກໍຊິຜຸຜ່ອນໄປຕາມການເວລາຂອງເພິ່ນ. ອຸ້ຍ ຜຸຕົວກາວ ຜຸໂຄດພວດລະ. ແພເຮົາຢູ່ໄດ້ດົນເຕີບຢູ່ເດ້ລະພີ່ນ້ອງ. ໂອ້ ຜຸ ຂູແລ້ວ ຄວກໆແລ້ວ. ຕ້ອງປ່ອຍໄວ້ ຖ້າໃຫ້ເຫັນມຸມໜ້ອຍໜຶ່ງກໍບໍ່ໄດ້ພີ່ນ້ອງ. ປາເຂັງນີ້ເປັນປາທີ່ບືນໄວ ນອກຈາກເຮົາຊິເຮັດໃຫ້ມັນເປັນສີ່ຫຼ່ຽມ ສີ່ຫຼ່ຽມມົນທົນເລີຍ. ຖ້າລອຍຂຶ້ນຈັກໜ້ອຍນີ້ບໍ່ໄດ້ ລອຍນີ້ແປັບດຽວ ເພິ່ນປີນອອກໄດ້ເລີຍເວລາໜ້າຝົນນີ້. ນັ້ນຄືມຸມນັ້ນ ເຮົາຕ້ອງເຮັດໃຫ້ເພິ່ນບໍ່ມີລອຍຂຶ້ນ ໃຫ້ສັ່ນໄວ້ ສັກໆ ສັ່ນໆໄວ້ຈັ່ງຊີ້. ບໍ່ສັ່ນ ສ່ຳນີ້ແພແຍງນີ້ບືນອອກໄດ້ເລີຍ. ເວລາຝົນຕົກກໍບືນໆໆຂຶ້ນ ຖ້າແພເຮົານອນນະຄັບເນາະ. ກໍຊິເປັນສາເຫດອີກສາເຫດໜຶ່ງ ປາລ້ຽງແລ້ວໄປໃສເບິດເນາະຄັບເນາະ ຄືບໍ່ມີປາເລີຍ. ຖ້າແພເຮົານອນໜ້ອຍດຽວ ຝົນຕົກມາແຮງໆ ປາເຂັງນີ້ເປັນປາທີ່ມີເງືອກຂ້າງໆ ແລ້ວກໍຄ່ອຍບືນວັບໆໆໄດ້ ສ່ຳກັນກັບປາດຸກເດີພີ່ນ້ອງເດີ. ປາດຸກຄືກັນ ປາດຸກມີງ່ຽງລະ ມີງ່ຽງຂ້າງ ເພິ່ນກໍຊິກໍຂຶ້ນໄດ້ເລີຍ. ນີ້ລະຄັບຜົມ ບັນຫາຫຼັກໆກໍຄືເປັນຫຍັງລ້ຽງແລ້ວ ຂະໜາດຢູ່ໃນແພນ້ອຍໆ ປາຄືບໍ່ມີນະຄັບເນາະ. ນີ້ກໍຊິເປັນສາເຫດອີກສາເຫດໜຶ່ງ. ແຕ່ຂອງບ່າວນ້ອງນີ້ກໍຂະໜາດເຮັດມຸມໄວ້ຈັ່ງຊີ້ກໍຍັງອອກໄດ້ຄືກັນ ເພາະວ່າສັງເກດເບິ່ງແລ້ວໂຕໃຫຍ່ເພິ່ນຊິອອກໄປນີ້ ຊິແນມເຫັນລອຍຢູ່ໃນນີ້ໂຕໃຫຍ່ເຕີບ. ນີ້ຄັບຜົມ ດຽວຈັ່ງຈະພາພີ່ນ້ອງມາອັບເດດເບິ່ງອີກເທື່ອໜຶ່ງ ອັບເດດເລື້ອຍໆເນາະ ຢູ່ໃນສວນເຮົາ ເຮັດອາຫານກິນຂອງເຈົ້າຂອງຢູ່ໃນສວນນີ້ແຫຼະຄັບຜົມ ພໍໄດ້ໃຫ້ພີ່ນ້ອງໄດ້ເບິ່ງນຳ. ນີ້ເປັນກ້ອນອິດກ້ອນຫີນນີ້ ເຮົາກໍໂຍນລົງໄປ ພໍໄດ້ຖ່ວງໄວ້ຕາມມຸມຕາມແຈເພິ່ນ ບໍ່ໃຫ້ເພິ່ນລອຍ. ແຕ່ວ່າປາເຂັງນີ້ກໍຖືວ່າທຳຄວາມສະອາດງ່າຍຢູ່ເດີພີ່ນ້ອງເດີ ລ້ຽງປາເຂັງແລ້ວ. ນີ້ແຫຼະຄັບຜົມ ສ່ຳຊິເປັນອາຫານກະປີ້ງຍ່າງໄດ້ແລ້ວ ເອົາໄປເປັນເມນູຫຼາຍເທື່ອຄືກັນ. ນີ້ແຫຼະຄັບຜົມ ບ່າວນ້ອງກໍພາພີ່ນ້ອງມາອັບເດດເບິ່ງປາເຂັງ ປາດຸກ ແລ້ວກໍຈັ່ງຈະພາພີ່ນ້ອງໄປເຮັດອາຫານອີກເທື່ອໜຶ່ງເນາະຄັບເນາະ. ນີ້ຄັບຜົມ ກໍຢ່າລືມໃນຊ່ອງກົບປາພາລວຍເດີຄັບເດີ ກົດໄລ້ ກົດແຊ ກົດຕິດຕາມບ່າວນ້ອງແດ່ຄັບຜົມ ເພື່ອເປັນກຳລັງໃຈເນາະ. ບ່າວນ້ອງກໍຊິເຮັດຄລິບໃຫ້ພີ່ນ້ອງເບິ່ງເລື້ອຍໆ. ຄລິບນີ້ກໍສະຫວັດດີຄັບ.